ອ້າວ ພີ່ນ້ອງ ພໍ້ອີກແລ້ວພີ່ນ້ອງ ສວນຕົ້ນວິກພີ່ນ້ອງເອີຍ ສວນຕົ້ນວິກພີ່ນ້ອງ. ອໍ ບັກໃຫຍ່ເລີຍພີ່ນ້ອງ ນີ້ພີ່ນ້ອງເບິ່ງນັ້ນ ນີ້ ໂອ້ຍ ນັ້ນ ອໍ ບັກໃຫຍ່ເລີຍໂຕນີ້ ນີ້ ນີ້ ກຳລັງຈໍຢູ່ພີ່ນ້ອງ. ອໍ ນີ້ ຢູ່ພຸ້ນກໍມີພີ່ນ້ອງເອີຍ ນັ້ນ ອໍ ສະອອນເດ້ພີ່ນ້ອງເອີຍ ຢູ່ໃນນີ້ ເຫັນບໍ່ພີ່ນ້ອງ ໃນຫຼືບນີ້ ນີ້ ນີ້. ສະບາຍດີພີ່ນ້ອງ ມື້ນີ້ໄປເຂົ້າປ່າຄືເກົ່າພີ່ນ້ອງ. ຍິນດີຕ້ອນຮັບເຂົ້າສູ່ຊ່ອງບ່າວຊ້າງ ຫາກິນແບບປະສົມປະສານ. ມື້ນີ້ໄປເຂົ້າປ່າ ຫາເຫັດຄືເກົ່າ ຫາເຫັດຂົມພີ່ນ້ອງ. ກຳລັງຊິຍ່າງໄປພີ່ນ້ອງ ມີຜູ້ສາວມານຳ ຜູ້ສາວໜຶ່ງຄົນ. ຜູ້ສາວມານຳ ນີ້ເພິ່ນວ່າຢາກພໍ້ເຫັດຂົມ ເພິ່ນວ່າ. ໄປຫາເຫັດລະໂງກບໍ່ມີພີ່ນ້ອງເອີຍ ບໍ່ອອກ. ມື້ນີ້ເລີຍໄປຫາເລາະເອົາເຫັດຂົມໄວ້ກ່ອນພີ່ນ້ອງ ເອົາໄວ້ມາຕົ້ມຈ້ຳແຈ່ວພີ່ນ້ອງເອີຍ. ບ່ອນເກົ່າບ່ອນເດີມພີ່ນ້ອງເອີຍ ເປົ້າໝາຍຢູ່ຕົ້ນກະຖິນນະລົງພີ່ນ້ອງ. ກໍຫົນທາງເຮົາຍ່າງເຂົ້າໄປນີ້ແຫຼະພີ່ນ້ອງເອີຍ ໃນປ່າໃນດົງ. ໄປຫາຢູ່ບ່ອນຕົ້ນກະຖິນນະລົງ. ນີ້ຜູ້ສາວມາສອງຄົນພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມບ່າວຊ້າງແດ່ເດີ ເພື່ອເປັນກຳລັງໃຈໃນການທຳຄລິບຕໍ່ໄປພີ່ນ້ອງເອີຍ. ອ້າວ ດຽວໄປຮອດເປົ້າໝາຍຂອງເຮົາແລ້ວ ຊິຖ່າຍໃຫ້ຊົມອີກເດີພີ່ນ້ອງ. ດຽວຄລິບມັນຊິຍາວພີ່ນ້ອງ. ມີທົ່ງໄຮ່ທົ່ງນາພີ່ນ້ອງເອີຍ. ດຽວເຮົາຊິຮອດບ່ອນເປົ້າໝາຍແລ້ວ ເຮົາຊິຖ່າຍໃຫ້ເບິ່ງອີກເດີພີ່ນ້ອງ. ນີ້ຄືເສັ້ນທາງເຂົ້າໄປພີ່ນ້ອງເອີຍ. ນີ້ກໍມີທົ່ງໄຮ່ທົ່ງນາ ພຸ້ນບ່ອນເຮົາໄປ ຕົ້ນໄມ້ແຫ້ງໆ ພີ່ນ້ອງ ຕົ້ນກະຖິນນະລົງ. ຍ່າງໄປຕາມເສັ້ນທາງນີ້ພີ່ນ້ອງ ຍ່າງເຂົ້າໄປພຸ້ນ. ໂອເຄພີ່ນ້ອງ ຮອດຈຸດໝາຍແລ້ວພີ່ນ້ອງ. ດຽວເຮົາມາຍ່າງເລາະເບິ່ງພີ່ນ້ອງເອີຍ ຕົ້ນກະຖິນນະລົງນີ້ພີ່ນ້ອງ ເບິ່ງຊົມໄປນຳກັນພີ່ນ້ອງເອີຍ. ນີ້ໃນປ່າຕົ້ນກະຖິນນະລົງ. ດຽວເຮົາຄ່ອຍເລາະໄປທາງນີ້ກ່ອນພີ່ນ້ອງ. ເຂົາເຈົ້າຈູດປ່າໝົດພີ່ນ້ອງເອີຍ ມັນເລີຍບໍ່ຢາກອອກປານໃດ ເຫັດຂົມ ມັນບໍ່ຢາກອອກປານໃດພີ່ນ້ອງ. ແຕ່ວ່າມັນກໍມີບ່ອນມັນຢູ່ພີ່ນ້ອງເອີຍ ບ່ອນມັນອອກຢູ່. ອັນນີ້ຕົ້ນນີ້ ອັນນີ້ກິນໄດ້ຫຼືບໍ່ນີ້ ຕົ້ນ ກະບຸກ ຮະ ກິນໄດ້ ຕົ້ນຫຍັງເກາະ ກົກກະບຸກ ກະບຸກ ນີ້ ເຮົາບໍ່ເຄີຍກິນ ຮະ ເອີ ເດ້ ມີຫຼາຍຢູ່ເດ້ພີ່ນ້ອງເອີຍ ຕົ້ນກະບຸກ ເດ້. ດຽວເຮົາຍ່າງຄ່ອຍຊອກໄປພີ່ນ້ອງເອີຍ ເລາະໄປຕາມຕົ້ນກະຖິນນະລົງ. ມາຮັບຊົມຮັບເຊຍໄປນຳກັນພີ່ນ້ອງ ວ່າຈະໝານບໍ່ມື້ນີ້. ພີ່ນ້ອງເອີຍ ໃນສວນ ປ່າກະຖິນນະລົງ ມັນຢາກເປັນແປນນິດໜຶ່ງພີ່ນ້ອງ ເພາະວ່າເຂົາເຈົ້າຈູດປ່າ ຈູດໃບມັນ ມັນເລີຍເຊື້ອເຫັດບໍ່ມີ. ດຽວຄ່ອຍຍ່າງເລາະຊອກ. ໂອເຄ ໄປຕາມຮັບຊົມກັນກັນເລີຍພີ່ນ້ອງ ຈະໝານບໍ່ມື້ນີ້. ອ່ະ ພີ່ນ້ອງ ພໍແລ້ວພີ່ນ້ອງ ບາດນີ້ ພໍແລ້ວ ພໍແລ້ວພີ່ນ້ອງ ເຫັນແລ້ວ ນີ້ ນີ້ພີ່ນ້ອງ ກຳລັງຈໍ່ ນີ້ ແລ້ວກໍນີ້ ນີ້ເນາະ ນີ້ ອີກຢູ່ບ່ອນນັ້ນພີ່ນ້ອງເດ້ ນີ້ພີ່ນ້ອງ ນີ້ ພໍແລ້ວພີ່ນ້ອງ. ອອກພີ່ນ້ອງ ດຽວເຮົາເກັບກ່ອນພີ່ນ້ອງ ບາດນີ້ ເຮົາມາເກັບກ່ອນກັນ ນີ້ ໂອ້ ພີ່ນ້ອງເອີຍ ບັກໃຫຍ່ພີ່ນ້ອງ ນີ້ ມາແລ້ວ ມາແລ້ວ. ມາກັບພັນມີຫຍັງແທ້ພີ່ນ້ອງເອີຍ ເດ້ ບໍ່ໄດ້ມີຫຍັງນີ້ ອັນນີ້ກໍດອກແລກພີ່ນ້ອງນີ້ ອ້າວ ໄປແລ້ວ ອັນນີ້ດອກນີ້ພີ່ນ້ອງ ນີ້ ນີ້ ດອກກຳລັງຈໍ່ພີ່ນ້ອງເອີຍ ນີ້ ໂຕນີ້ນຳພີ່ນ້ອງ ນ້ອຍໆເອົາ ດຽວມັນຊິເນົ່າ. ຫາໂຕນີ້ ນີ້ ອອກ ອໍ ກຳລັງອອກພີ່ນ້ອງ ກຳລັງຈໍ່ ນີ້ ໂອ້ ດອກງາມໆເລີຍພີ່ນ້ອງເອີຍ ນີ້ ດອກງາມໆເລີຍ ກຳລັງອອກ ນີ້ ຢູ່ນີ້ກໍມີອີກພີ່ນ້ອງ ນີ້ດອກໜຶ່ງ ນີ້ ກຳລັງອອກພີ່ນ້ອງ ນີ້ ກຳລັງຈໍ່ພີ່ນ້ອງ ນີ້ ໂອ້ຍ ຫົວຫຼຸດຊ້ຳ ພີ່ນ້ອງ ກຳລັງຈໍ່ ມີເຊື້ອ ກຳລັງຈໍ່ອີກ ນີ້ ຢູ່ນີ້ກໍມີ ໂອ້ ກຳລັງອອກເລີຍພີ່ນ້ອງເອີຍ. ນີ້ພີ່ນ້ອງ ບັກຫຼາຍໆນະພີ່ນ້ອງເອີຍ ກຳລັງຈໍ່ດອກນ້ອຍໆ ນີ້ກໍມີ. ກຳລັງພົ່ນ ຊອກໝ່ອງໃໝ່ກ່ອນພີ່ນ້ອງ. ມັນກຳລັງຈໍ່ພີ່ນ້ອງເອີຍ ດອກນ້ອຍໆ ພີ່ນ້ອງ. ກຳລັງອອກພີ່ນ້ອງເອີຍ ເດັກນ້ອຍໆ ນີ້ແຫຼະຕົ້ນກະຖິນນະລົງພີ່ນ້ອງເອີຍ. ດຽວບ່າວຊ່າງເຫັນອີກ ດຽວບ່າວຊ່າງເຫັນອີກ ດຽວບ່າວຊ່າງຊິຖ່າຍໃຫ້ເບິ່ງເດີພີ່ນ້ອງເອີຍ. ຕອນນີ້ບ່າວຊ່າງເກັບໝົດລະ ກະນີ້ເດ້ ກະໄດ້ຊ່ຳນີ້ພີ່ນ້ອງແຖວນີ້. ດຽວບ່າວຊ່າງລືເບິ່ງອີກເທື່ອໜຶ່ງ ເທື່ອມັນຍັງກຳລັງພົ່ນເນາະ. ດຽວມາຮັບຊົມນຳກັນພີ່ນ້ອງ. ດຽວເຄຍເບິ່ງໃບໄມ້ກ່ອນພີ່ນ້ອງ ມັນກຳລັງ ດຽວໃບໄມ້ມັນປົກພີ່ນ້ອງ. ໂອເຄ ດຽວເຫັນແລ້ວ ດຽວບ່າວຊ່າງຖ່າຍອີກເດີພີ່ນ້ອງ ຖ່າຍຊົມອີກເທື່ອໜຶ່ງ. ພີ່ນ້ອງ ພໍ້ອີກແລ້ວພີ່ນ້ອງ ສວນຕົ້ນວິກພີ່ນ້ອງເອີຍ ສວນຕົ້ນວິກພີ່ນ້ອງ. ອໍ ບັກໃຫຍ່ເລີຍພີ່ນ້ອງ ນີ້ພີ່ນ້ອງເບິ່ງນັ້ນ ນີ້ ໂອ້ຍ ນັ້ນ ອໍ ບັກໃຫຍ່ເລີຍໂຕນີ້ ນີ້ ນີ້ ກຳລັງຈໍ່ຢູ່ພີ່ນ້ອງ. ອໍ ນີ້ ຢູ່ພຸ້ນກໍມີພີ່ນ້ອງເອີຍ ນັ້ນ ອໍ ສະອອນເດ້ພີ່ນ້ອງເອີຍ ຢູ່ໃນ ເຫັນບໍ່ພີ່ນ້ອງ ໃນຫຼືບນີ້ ເດ້ໆໆ ອໍ ຄືວ່າສວນວິກອອກພີ່ນ້ອງນີ້ ສວນຕົ້ນວິກພີ່ນ້ອງ ອໍ ຕົ້ນວິກນ້ອຍກໍອອກພີ່ນ້ອງເອີຍ ນີ້ ໂອ້ ຍຸງກໍຫຼາຍພີ່ນ້ອງເອີຍ ດຽວເກັບກ່ອນພີ່ນ້ອງ ເກັບກ່ອນ ເກັບກ່ອນບາດນີ້ ເບິ່ງ ພີ່ນ້ອງ ອໍ ໃຫຍ່ພີ່ນ້ອງເອີຍ ເກືອບເຕັມໜ້າ ໃຫຍ່ ໂອ້ຍ ເຫ່ຍເບິດ ພີ່ນ້ອງ ນີ້ອີກດອກໜຶ່ງພີ່ນ້ອງເອີຍ ໂອ້ຍ ດອກງາມພີ່ນ້ອງເອີຍ ຄັກອີ່ຫຼີ ໂອ້ ມີຕົວເນົ່ານຳ ດອກນ້ອຍກໍມີ ກຳລັງຈໍ ນີ້ພີ່ນ້ອງ ນີ້ ບັກງາມໜຶ່ງ ໂອ້ ນີ້ຕົວນ້ອຍໆນີ້ພີ່ນ້ອງເອີຍ ດຽວເອົາມີດຈີ້ມເອົາ ນີ້ ອ່ະ ດຽວມາເອົາຕົວນີ້ບາດນີ້ ນີ້ ຈີ້ມເອົາພີ່ນ້ອງເອີຍ. ຢູ່ໃສລະ ຫາງມັນ ໂອ້ ໂອ້ ເປັນແນວນີ້ ພີ່ນ້ອງເອີຍ ເຮັດນີ້ ດອກໜຶ່ງ ສອງດອກມີນຳກັນ ນີ້ ໂອ້ ກຳລັງຈໍພີ່ນ້ອງເອີຍ ເດ້ ເຊັ່ນເນາະ ດອກນີ້ຕິໃຫຍ່ບໍ່ໃຫຍ່ພີ່ນ້ອງເອີຍ. ອ່ະ ໄດ້ຢູ່ນຳສວນຕົ້ນວິກພີ່ນ້ອງ ຕົ້ນໄມ້ຢູຄາພີ່ນ້ອງ ໄມ້ຢູຄາເດີຫຼາຍເນາະ ດຽວບ່າວຊ່າງເລາະຊອກອີກກ່ອນພີ່ນ້ອງ ເຫັນດຽວຊິຖ່າຍໃຫ້ເບິ່ງອີກເດີພີ່ນ້ອງເອີຍ ໂອ້ ຍຸງກໍຫຼາຍເດີພີ່ນ້ອງ. ເອົ້າ ຕົວນີ້ແຮ່ງດອກບັກໃຫຍ່ພີ່ນ້ອງເອີຍ ນີ້ພີ່ນ້ອງ ເກືອບສ່ຳຝ່າມືເລີຍພີ່ນ້ອງ ພຸ້ນ ປາດ ພຸ້ນນະ ໂອ້ ຢາກແມງແລ້ວເດ້ພີ່ນ້ອງເອີຍ ດອກບັກໃຫຍ່ພີ່ນ້ອງເອີຍ. ຍັງໄດ້ຢູ່ພີ່ນ້ອງ ຍັງໄດ້ຢູ່ ບໍ່ແມງປານໃດ ມີອີກດອກໜຶ່ງຢູ່ພຸ້ນພີ່ນ້ອງ ໂອ້ ຕົວນີ້ແມງແລ້ວພີ່ນ້ອງ ນີ້ ແມງຫາກໍມາເຈາະ. ໂອ້ ຟ້າລົມຝົນນ້ອງເອີຍ ຝົນຊິມາແລ້ວພີ່ນ້ອງເອີຍ ຊິໄດ້ກັບກ່ອນແລ້ວບາດນີ້ ຊິໄດ້ກັບກ່ອນແລ້ວພີ່ນ້ອງເອີຍ ຝົນຊິມາແລ້ວ ລົມແຮງ ຝົນ ໄດ້ເຮັດສ່ຳນີ້ແຫຼະພີ່ນ້ອງເອີຍ ຊິໄດ້ກັບກ່ອນພີ່ນ້ອງ ຝົນຊິມາແລ້ວ ໄດ້ພໍແຈ່ວກໍພໍແລ້ວພີ່ນ້ອງເອີຍ ຊິໄດ້ກັບກ່ອນເດີພີ່ນ້ອງເອີຍ ຝົນ ຟ້າລົມຝົນມາແລ້ວ. ອ່ະ ພີ່ນ້ອງ ບາດນີ້ອອກມາຈາກປ່າແລ້ວ ບາດນີ້ຊິໄດ້ກັບແລ້ວພີ່ນ້ອງ ຟ້າຝົນເລີ່ມຊິມາແລ້ວພີ່ນ້ອງເອີຍ. ປ່າກະທິນນະລົງພີ່ນ້ອງ ອອກມາຈາກປ່າພຸ້ນພີ່ນ້ອງເອີຍ ປ່າກະທິນນະລົງ ອອກມາແຕ່ພຸ້ນ ດຽວເຮົາຊິຍ່າງກັບເມືອບາດນີ້ ທາງນີ້ ອອກເມືອເລີຍພີ່ນ້ອງເອີຍ ຝົນຊິຕົກເລີຍ. ເຫັດບໍ່ຫຼາຍພີ່ນ້ອງເອີຍ ໄດ້ສ່ຳນີ້ພີ່ນ້ອງເອີຍ ບໍ່ໄດ້ຄືຮອບກ່ອນພີ່ນ້ອງ ຝົນມາກ່ອນ ດຽວຍ່າງອອກກ່ອນ ດຽວຝົນຕົກພີ່ນ້ອງເອີຍ. ເອົາສ່ຳນີ້ກ່ອນນະພີ່ນ້ອງ ດຽວຍ່າງອອກກ່ອນພີ່ນ້ອງເອີຍ. ຍຸງກໍຫຼາຍໆ ພີ່ນ້ອງ. ໂອ້ ທີ່ໂດນປ່າກະຖິນນະລົງໝົດ ພີ່ນ້ອງເອີຍ. ແຕ່ເກົ່າເຫັດບັກຫຼາຍ ແຕ່ເກົ່ານີ້ ເຂົາເຈົ້າຫາກໍມາຈູດຫວ່າງຕົກແລ້ງ ແລ້ວບັດນີ້ເຊື້ອມັນບໍ່ມີ ກໍເລີຍບໍ່ເກີດ ພີ່ນ້ອງເອີຍ. ປີໜ້າພຸ້ນແຫຼະຈຶ່ງໄດ້ເກີດໃໝ່ ແຖວນີ້ແມ່ນໝົດລະ. ທາງນີ້ກໍຟາກນີ້ຄືກັນ ຟາກນີ້ຫາກະພັນໄດ້ຈູດເທື່ອ ພີ່ນ້ອງ ແຕ່ມັນບໍ່ອອກ ມັນຊິອອກຟາກນີ້. ອ່ະ ໂອເຄ ດຽວຍ່າງກັບກ່ອນ ພີ່ນ້ອງເອີຍ. ຟ້າລົມຝົນຊິມາແລ້ວ ສ່ຳນີ້ກ່ອນເດີ ພີ່ນ້ອງເດີ. ທາງກັບບ້ານແລ້ວ ພີ່ນ້ອງ ບັດນີ້. ໂອ້ ເຫັດກໍກຳລັງພວມອອກ ພີ່ນ້ອງ ກຳລັງຈໍ່. ຝົນພັດຊິຕົກກ່ອນແລ້ວ ພີ່ນ້ອງເອີຍ. ຟ້າຮ້ອງກຶມຕາມ ກຶມຕາມ ຟ້າຮ້ອງຄຶມໆໆຢູ່ ພີ່ນ້ອງເອີຍ. ອ່ະ ຄລິບນີ້ກໍແລ້ວສ່ຳນີ້ແຫຼະ ພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມບ່າວຊ້າງແດ່ເດີ ເພື່ອເປັນກຳລັງໃຈໃນການທຳຄລິບຕໍ່ໄປ ພີ່ນ້ອງເອີຍ. ມື້ນີ້ກໍບໍ່ໝານປານໃດ ຟ້າຝົນບໍ່ເປັນໃຈ ພີ່ນ້ອງເອີຍ ໄດ້ໜ້ອຍດຽວ. ອ່ະ ຄລິບນີ້ກໍຂໍອຳລາພາຈາກ ພີ່ນ້ອງເອີຍ. ທັກທາຍສະບາຍດີ ພີ່ນ້ອງເອີຍ. ບາຍບາຍ.